ମାଇ ଘରେ ତଥାପି ନାଇଁ ଉଠବାର୍, କେନ୍ତା କର୍ମା? କେନ୍ତା କର୍ମା? ହଁ, ହଁ। ଉଠାମା, ଯେନ୍ତା ହେଲେ ଉଠାମା। ଉଠାମା? ହଏ। ହେ ରାଧେ ରାଧେ ଗଜଦନ୍ତ ପଲ୍ୟଙ୍କରୁ ନିଦ୍ରା ଖଟିଖ ଭାଙ୍ଗ କିଶୋରୀ। ଓହୋ ରେ, କିଏ ସେ ଡାକୁଛ ମୋର୍ ନାମ ଧରି ଗୋ, ବାବୁ ମୋର୍ ନାମ ଧରି। ଆଗୋ କାମାତୁରେ ଡାକୁଛି ଗୋ, ମୋର୍ ନାମ କୁଞ୍ଜ ବିହାରୀ, ମୋର୍ ନାମ କୁଞ୍ଜ ବିହାରୀ। ଆର୍ କୁଞ୍ଜ ବିହାରୀ ଯେ ବାବୁ ଗୋ ଶିଶୁ କସାରୀ। ମୋର୍ ଗେହ୍ଲା ରାତ୍ରେ ଆସିବେ କିପରି ଗୋ, ମୋର୍ ଗେହ୍ଲା ରାତ୍ରେ ଆସିବେ କିପରି? ନା, ନା, ରାଧା ମାଇ ଗୋ। ମୋର୍ ନାମ ଘନଶ୍ୟାମ, ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ। ଯୋ ଖୋଜିଯ ସ୍ୱର୍ଗ ଭୁବନ, ସ୍ୱର୍ଗ ଭୁବନ। ନା, ନା, ରାଧା ମାଇ ଗୋ। ମୋର୍ ନାମ କଳା ଭ୍ରମର, ତୋର ପୁଷ୍ପ ଚୁମ୍ବିବାକୁ ଆସିଛି। ଏ ଯା ଯା ରେ ପୁରା ମୁହାନିଆ ଲଗା ଭମର, ଖୋଜି ଯା ପଦ୍ମ ବନର, ପଦ୍ମ ବନର। ଏ ପିଲା, ମାଇ ଘରେ ଆମକୁ ଭକୁଆ ଖାପ ଭାବଲେ କାଁ ସେ? ମାଇ ଘରେ ଆମକୁ ଭକୁଆ ଠାପ କରିଛନ୍। ମାଇ ଘରେ ଆମକୁ କେନ୍ ପଦ୍ମ ବନକେ ନଉଛନ୍? କେନ୍ ପଦ୍ମ ବନକେ ଦେଖଉଛନ୍? ଆରେ ମାଇ ଘର ଯେନ୍ ହେ ପଦ୍ମ ବନରେ ହେ ଗୁଟା ଫୁଲଟେ ନାଇଁ ଫୁଟିଛେ। ହେ ଗୁଟା ଫୁଲକେ ଚୁମ୍ବାର ଲାଗି ଯେ ଗୋପପୁର ଆଜି ରସିଆ ପିଲାମାନେ ଦୌଡ଼ି ଦୌଡ଼ି ଆସିଛନ୍। ଏ ପିଲା! ଆମକୁ ଆର୍ କେନ୍ ପଦ୍ମ ବନକେ ପଠଉଛ ତମେ? ଏ ପିଲା! ହଁ। ତୁଇ ହେ ଫୁଲ ଚୁମ୍ଲେ ଚୁମ୍ବୁ। ଆଜି ହେ ଭେଁଟଟା ମତେ ଦେବୁ। ବାବୁରେ, ସତ୍ କଥା କହୁଛୁ। ହଁ। ହେଲେ କାଁ କରବୁ ରେ ପିଲା? ହଁ। ହେ ଫୁଲଟା ହେ ଭେଁଟର ଲାଗି ସୁନ୍ଦର ଦିଶୁଛେ। ହେନ୍ତା ନା? ହଁ, ହେଥିର୍ ଲାଗି ହେ ଫୁଲରୁ ହେ ଭେଁଟକେ ନାଇଁ ଛିଡ଼େ ବୋଲୁଛେ। ହେନ୍ତା ହେଲେ ଚଲବା ନାଇଁ ରେ। ହଁ, ହଁ। ମାମୁଁ ଗୋ, ପିଲା, ମୋର୍ ମନୁଷ ନାଇଁ ଥିଲା ବେଲେ ଏ ଗାଁ ଛୁଆ ମାନେ କାହିଁ ଆଇସନ୍ ବୋଲୁଛେ। ଏ ମା, ଆଇବାର ନାଇଁ, ଆଇବାର ନାଇଁ। ଇ ତମର ନିନି ପରା ଏବେ ଅଣ୍ଡା ବିକୁଛେ ଯେ ହେଥିର୍ ଲାଗି ଆଉଛନ୍। ହେନ୍ତା ନାଇଁ ସେ ଗୋ ମାମୁଁ। ଦେଖ ତ କିଏ ଗୁଟେ ଆସିକରି ମାଇଁ ଗୋ, ମାଇଁ ଗୋ ବୋଲିକରି କହୁଛନ୍। ଆର୍ କିଏ ଆଇବା ରେ ମାରା? ପାହାନ୍ତିଆ, ପାହାନ୍ତିଆ ପର୍ ପହେ ଆସିଗଲା। ହେନ୍ତା କାଁ? ଓହେ! ଏ ଫିରି ଯା ରେ ଫୁଲ ରସିଆ ମୋର୍ କଳା ଭ୍ରମର, ନାଗର ମୋର୍ କଳା ଭ୍ରମର। ଆର୍ ଫୁଲକେ ଦେଖି ଲୁଭେ ମରୁଛୁ, ନାଇଁ ଲାଗେ ଡର। ଆର୍ ଫୁଲକେ ଦେଖି ଲୁଭେ ମରୁଛୁ, ନାଇଁ ଲାଗେ ଡର। ମାମୁଁ ଗୋ। କଳାଟା ଭେକଲା ଗୋ ପିଲା। ଆମ ନନୀକେ ଉଠା ସିଝେଇ ଦମ୍ ପୁରବା ବୋଲୁଛେଁ। ଏ ମା, ଉଠା ପୁତା, ଉଠା। ସତେ ଗୋ ମାମୁଁ। ବାବୁରେ, ମାଇଁ ଘରେ ଆମକୁ କେତେ କଥା କହୁଛନ୍ ଦେଖ। ହଁ, ହଁ। ହଁ? ଆମେ ତମର ଭଞ୍ଜା ଆଇଛୁ ବୋଲି କହିଲୁ ନ, ହଁ। ଫେର କେତେ କଥା ଆମକୁ କହୁଛନ୍। ଏ ବା, କାଲକେ ନୂଆଖାଇଟା କେନି ବହୁତ ଲାଗି। ବାବୁରେ। ପଡ଼ବା ବୋଲି ହେନ୍ତା ହଉଛନ୍। କାଁ ହେଇଛେ ଜାନିଛୁ? କାଁ ହେଇଛେ? ତ ଏଇଟା ସେକେଣ୍ଡ କ୍ୟାସେଟ ଆସୁଛେ ଗୁଟେ ନୂଆ ଗୀତ। ନୂଆ ଗୀତ। ହଁ? ହଏ। ଯେନ୍ଟା କି ଓପନିଂ ଗଣେଶ ପୂଜାରେ ତାମାନେ ଓପନ କରୁଛେ। ହଏ, ହଏ, ହଏ। କିଛି ଝଲକ ଟିକେ ଦେମା। ବାସ୍, ବାସ୍। କେନ୍ତା ବାତରେ? କେନ୍ତା ବାତରେ? ଆରେ କେତେ କଥା କହେସ ହେ ଗୋ ମାଇ ମତେ, କାଣା ଭାବି କରସ ହୋ? ଆରେ କେତେ କଥା କହେସ ହେ ଗୋ ମାଇ ମତେ, କାଣା ଭାବି କରସ ପର? ହେ ତୁମର ନନ୍ଦ ଭାଇର ପିଲା କଲା କହ୍ନେଇ ଗୋ, ମୋର ମାମୁଁ ତୁମର ବର। ଇଏ! ବାବା! ଏଟା ନୂଆ କ୍ୟାସେଟରେ ଆସୁଛେ। ହଁ, ହଁ। ଆରେ କେତେ କଥା କହେସ ହେ ଗୋ ମାଇ ମତେ, କାଣା ଭାବି କରସ ପର? କେତେ କଥା କହେସ ହେ ଗୋ ମାଇ ମତେ, କାଣା ଭାବି କରସ ପର? ନନ୍ଦ ଭାଇର ପିଲା କଲା କହ୍ନେଇ ଗୋ, ମୋର ମାମୁଁ ତୁମର ବର। ତୁମର ନନ୍ଦ ଭାଇର ପିଲା କଲା କହ୍ନେଇ ଗୋ, ମୋର ମାମୁଁ ତୁମର ବର। ବାବୁରେ, ମାମୁଁ ଘର। ହଁ। ଛୁଆ ବେଲେ ମାମୁଁ ଘର। ହଁ, ବଡ଼ ହେଲେ? ବିହା ହେଲେ ଶାଶ ଘର। ହଁ। ଆର୍ ବୁଢ଼ା ବୁଢ଼ୀ ହେଲେ ଝି ଘର। ଝି ଘର। ଏଟା ଗୁଟେ ପ୍ରଥା ଅଛେ, ହଁ। ଯେ ଛୁଆ ହେଇଥିବ ନା, ହଁ, ହଁ। ଯେତେବେଲେ ଖରା ଛୁଟି ହେସି ସ୍କୁଲରେ, ସେ ବୋଲବା, "ଭାଇ, ଏଥର ମୋର୍ ମାମୁଁ ଘରକେ ଯିମି।" ହଁ। କିଏ ବୋଲଥା, "ଏ, ମୋର୍ ମାମୁଁ ଘରେ କେନ୍ତାଟା ଖାଇସୁ କି?" ହଁ। ଏଟା ସବୁ ମାମୁଁ ଘରକେ ଆଗ୍ରହ ଥାଏସି। ହଁ। ଛୁଆ ବେଲେ। ହଁ। ଯେତେବେଲେ ବିହା ହେଇଦେବୁ, ହଁ। ଟୁକେଲଟେ ଯଦି ବିହା ହେଲୁ, ହଏ। ଚୁଟକଲେ ପୁଟକଲେ ଶ୍ୱଶୁର ଘରକେ। ଶ୍ୱଶୁର ଘର। ଚୁଟକଲେ ପୁଟକଲେ ଶ୍ୱଶୁର ଘରକେ। ହଁ। ବୁଆ, ମା, ଭାଇ, ଭଉଣୀ, ସ୍ନେହ ମମତା ଛାଡ଼ିଦେବେ। ଆଚ୍ଛା। ଆର୍ ଆଲମାଲ ଯଦି ବୁଢ଼ା ହେଲୁ, ହଁ। ଝି ଝୁଆ ଯଦି ଯୁଡ଼େ ଚାରଟା ଅଛନ୍। ଅଛନ୍। ହେଲେ ତୁଇ ମତେ ଖାଇବାକେ ନାଇଁ ଦେଲେ ନାଇଁ, ଇଟା ପୁଅକେ କହେବା ବାପା। ହଁ, ହଁ। ମୋର୍ ସେ ଝି ଘରନେ ମାସେ ରହେମି, ସେ ଝି ଘରନେ ମାସେ ରହେମି, ସେ ଝି ଘରନେ ମାସେ ରହେମି। ହଏ। ତେଣୁକରି ପ୍ରଥା ଅଛେ, ହଁ। ଯେ ଛୁଆ ବେଲେ ମାମୁଁ ଘର, ହଁ। ବିହା ହେଲେ ଶ୍ୱଶୁର ଘର, ହଁ। ଆର୍ ବୁଢ଼ା ବୁଢ଼ୀ ହେଲେ ଝି ଘର। ଝି ଘର। ତ ତେଣୁକରି ମୁଇଁ ଛୁଆ ହେଇଛେ ବୋଲେ, ହଁ। ମୋର୍ ମାମୁଁ ଘରକେ କେଡ଼େ ଆଦର ନାଇଁ। ଏ ମାନେ, ଏ ପିଲା, ମତେ କାଣା ମୋର୍ ମାମୁଁ ଘର। ଆରେ ମାମୁଁ ଘର ଖାନା ମଜା ଲାଗେ ସିନା, ଦେ ତ କାଁ ମଣିଷ। ବାବୁରେ, ମାମୁଁ ଘର ଖାନା କେଡ଼େ ମଜା ଜାନିଛୁ? କେନ୍ତା ମଜା? ଆରେ ମାମୁଁ ଘର ଖାନା ମଜା ଲାଗେ ସିନା, ଦେ ତ କାଁ ମଣିଷ। ବାବୁରେ, ଆରେ ଭାତ ପାଏନ୍ ମତେ ନାଇଁ ରୁଚାବାର ଗୋ, କାଲଠାନୁ ଆନୁଛେ ଯୋ। ଆରେ ମାମୁଁ ଘର ଖାନା ମଜା ଲାଗେ ସିନା, ଦେ ତ କାଁ ମଣିଷ।